ກິນບໍ່ເບຍ? ກິນ. ເອົາເບຍຫຍັງ? ອີໂອ ຫຼື ຊ້າງ? ເບຍຫຍັງແມ່? ນີ້ຊິກິນສິງ. ຮະ? ເບຍຊ້າງ ເບຍຊ້າງ ເອີ ເບຍຊ້າງ. ເຈົ້າຊິເອົາໃຫ້ຍ່າກິນບໍ່? ເບຍຕາຊ້າງຍັງແຊບຫັ້ນນະ. ເຈົ້າເອົາໃຫ້ລາວກິນເດີ. ໃຫ້ກິນ. ເອີ ບໍ່ກິນບໍ່ໄດ້ ຍ່າເພິ່ນກິນເປັນໝູ່ກັນແມ່ນບໍ່? ບໍ່ ໃຫ້ເມຍໃຫ້ນອນນຳ ໃຫ້ນອນນຳເນາະ. ນອນຫັ້ນ ກິນແລ້ວກໍນອນຫັ້ນ ບໍ່ເມືອ. ຊິໄດ້ສະຕາດລົດ ບໍ່ໄດ້ ຂ້ອຍຊິມາກິນນຳ. ເອີ ຊິໄດ້ສະຕາດລົດ ອັນ ສະຕາດລົດໄວ້ໄປໂລງບານ. ນຳບັກວັດ ເອີ ຊິມາກິນນຳບັກວັດ ບັກວັດບໍ່ກິນເບຍເດ້. ຊິໄດ້ສະຕາດລົດໄວ້ໄປໂລງບານ ກິນເບຍແລ້ວ ແລ້ວສົ່ງຜູ້ເຖົ້າຄວາມດັນຂຶ້ນ. ບັກວັດມັນກິນກໍຢາ ແຕ່ວ່າເຫຼົ້າເບຍມັນບໍ່ກິນເດ້ ບັກວັດ. ຜູ້ລະປ໋ອງກໍພໍເນາະ ບໍ່ຕ້ອງກິນຫຼາຍ ມັນຊິໄດ້ໄປໂລງບານ. ມື້ແລງເພິ່ນຊິຮ້ອງເພງໃຫ້ຟັງ. ເອີ ນີ້ມີນັກຮ້ອງ ມີນັກຮ້ອງເດ້. ແລ້ວບັດນີ້ ອັນນີ້ 5 ທຸ່ມໃນມື້ຄືນ ອັນນີ້ຫາງເຄື່ອງ. ອັນນັ້ນຫາງເຄື່ອງ. ເອີ ເອີ ເອົາຈັ່ງຊັ້ນໄດ້ບໍ່? ຮ້ານອາຫານນີ້ຫຍັງ? ຄັນເວົ້າວ່າຟ້ອນນີ້ລຸກຂຶ້ນໂລດ. ເອີ.